ນ້ອງ ເດີນທາງເນາະ ຂຶ້ນປາກຊ່ອງເນາະ ເຂົ້າໃນເມືອງ ໄປຊື້ຫົວອາຫານຕໍ່ພີ່ນ້ອງ. ມື້ນີ້ຂຶ້ນເຊົ້າເນາະ ດຽວເຂົາເຈົ້າຊິປິດ ກໍເລີຍພາຂຶ້ນແຕ່ເຊົ້າ ໃຫ້ມັນແລ້ວແຕ່ເຊົ້າ ອີກສອງຖ້ຽວເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ຂຶ້ນກັບຊີມອນ ພອນໄຊ ພີ່ນ້ອງ ທີມງານເກົ່າມື້ວານນີ້ແຫຼະ. ມື້ວານພາກັນຂີ່ລົດເລາະຫຼິ້ນຊື່ໆ ກໍເລີຍມື້ນີ້ຊວນກັນຂຶ້ນແຕ່ເຊົ້າ. ວ່າຊິເອົາຈັກ 20 ສອບພີ່ນ້ອງ ລອບນີ້ເອົາ 20 ລອບແລກວ່າຊິຂຸນ ປ້ອຍວ່າຊິຂຸນໄດ້ 4 ເດືອນປາຍ ຈັ່ງຊິຂາຍ. ສາວລອຍເພິ່ນຢາກໄດ້ 100 ກວ່າໂລ ຢາກໃຫ້ໝູ 100 ກວ່າໂລຈັ່ງຊິຂາຍ. 4 ເດືອນນະ ປົກກະຕິມັນກະ 100 ໂລອອກເນາະ. ອັນນີ້ເອົາ 4 ເດືອນປາຍໜ້ອຍໆ ຈັກທິດໜຶ່ງ ໃຫ້ກາຍໄປຈັກທິດໜຶ່ງ ສາວລອຍກໍໃຫ້ກາຍຈັກທິດໜຶ່ງ ພໍດີໄດ້ 100 ກວ່າໂລ ຈັ່ງຊິຂາຍ. ເລີຍວ່າຟ້າວໄປເອົາເນາະ ມັນຫຼາຍຖ້ຽວເດ້ພີ່ນ້ອງ. ລົດເຮົາກໍແກ່ດຽວໄດ້ຫຼາຍສຸດກໍ 20 ກວ່າສອບ ແຕ່ວ່າຊິແກ່ເອົາໜ້ອຍ ເທື່ອລະ 20 ຈະບໍ່ໜັກແຮງ. ໄດ້ແຕ່ມີຊີມອນ ພອນໄຊ ນະພີ່ນ້ອງ ຊ່ອຍ ມີແຕ່ໄວລຸ້ນໄດ້ດອກ. ຊຸດກ່ອນນະ ບ່າວໂອເລ່ມາຊ່ອຍພີ່ນ້ອງ ບ່າວໂອເລ່ມາຊ່ອຍແບກກັນສອງຄົນ 48 ສອບລອບກ່ອນ. ລອບນີ້ປະມານ 60 ລອບແລ້ວປະມານ 60 ສອບ 60 ກວ່າສອບ. ແຕ່ວ່າບອຍຊິຊື້ເທື່ອໜ້າພຸ້ນແຫຼະ ເອົາສອງລອບນີ້ ຄືເອົາແຕ່ລອບລະ 20 ສອບພໍ ບໍ່ພໍຫຍັງ ບອຍຈັ່ງຊິຊື້ອີກລອບໜ້າ ຊື້ໜ້ອຍໆເອົາ. ຄັນລາຄາໝູມັນອັນຍັງແພງແບບນີ້ກໍຊິຊື້ຕື່ມອີກຫຼາຍກວ່ານີ້. ຄັນລາຄາໝູມັນລົງ ບອຍກໍບໍ່ກ້າຊື້ຕື່ມໄປອີກໃຫ້ມັນ 4 ເດືອນປາຍເດ້. ຖ້າລໍລຸ້ນເບິ່ງລາຄາອີກເນາະ. ນີ້ແຫຼະພີ່ນ້ອງ ຄົນລ້ຽງໝູຕ້ອງໄດ້ລຸ້ນລາຄາໝູຕະຫຼອດ ຕ້ອງໄດ້ສ່ຽງດວງ ແລ້ວແຕ່ດວງ. ລ້ຽງໝູກໍບໍ່ແມ່ນຊິວ່າງ່າຍໆເນາະ ແລ້ວແຕ່ດວງໃຜດວງມັນອີກເດ້ພີ່ນ້ອງ. ໃຜຊິໄດ້ຂາຍຖືກຊ່ວງຍາມມັນແພງ. ປີນີ້ຖືວ່າເປັນປີທີ່ແບບໝູລາຄາແພງທີ່ສຸດເລີຍເນາະ ໂລລະ 90 ບາດພີ່ນ້ອງ. ຄັນໝູຫຼາຍນະ 90 ກວ່າບາດເລີຍ ເຂົາເຈົ້າຊື້ 58 ພັນ ປະມານໂລ 92 93 ບາດ. ຄັນແມ່ນໝູເຮົາຫຼາຍນະ ຫຼັກຮ້ອຍ ຫຼັກຫຍັງ ຫຼັກ 50 ຫຼື 100 100 ຂຶ້ນໄປນີ້ ເຂົາໃຫ້ໂລ 58 ພັນກີບ 90 ກວ່າບາດ. ໝູເຮົາໜ້ອຍ ເຂົາໃຫ້ໂລແຕ່ 90. ປີນີ້ໝູນ້ອຍກໍແພງພີ່ນ້ອງ ໂຕລະ 2000 2000 ທັງໝູນ້ອຍ ທັງໝູຂຸນ ແພງເບິດເລີຍ ບ້ານເຮົາກໍ ທີ່ແທ້ແຕ່ບໍ່ມີໝູນ້ອຍຂາຍ. ໝູໃນຄອກກໍມີແຕ່ໂຕມານ ໝູອີ່ແມ່ກໍເດືອນປາຍພຸ້ນແຫຼະ ຈັ່ງຊິຄອດ. ໝູອີ່ແມ່ຍັງເດືອນປາຍ ພໍດີເຮົາລົງນານະ ພໍດີເຮົາຕົກກ້າ ຊິໄດ້ ແລ້ວກໍໝູບອຍອີກພີ່ນ້ອງ ຕົກກ້າແລ້ວກໍໜ້າຊິອອກອີກ ໝູບອຍຫາປະມານໄດ້ເດືອນໜຶ່ງ. ແຕ່ວ່ານາງເຮງໆ ສົມບໍ່ຕິດ ປ່ວຍໂລກປອດຂຶ້ນ ກໍເລີຍວ່າບໍ່ໄດ້ສົມ ປົວເພິ່ນຊະກ່ອນ. ບັນຫາຍາກຢູ່ພີ່ນ້ອງເອີຍ ລ້ຽງໝູກໍບໍ່ແມ່ນງ່າຍໆ ສ່ຽງດວງຄືກັນ ລ້ຽງກັບຢູ່ຊື່ໆ ເອົາໄປສົມມາ ເພາະວ່າເປັນປອດ ປອດຕິດເຊື້ອ ໄອ ຫາຍໃຈອອກແຮງ ຫາກະດີຂຶ້ນ ເພາະວ່າມັນຊິສີດຢາວິຕາມິນໃຫ້ ຫາກກິນແຕ່ຫົວອາຫານນຳກິນ. ໄປພີ່ນ້ອງ ພໍ້ກັນຢູ່ຮ້ານແລ້ວເນາະ ວ່າຊິເບິດຈັກລ້ານ 20 ສອບ ຊິເປັນເງິນເທົ່າໃດພີ່ນ້ອງເນາະ. ເອົາມາຄ່ຳໆ ໄດ້ ມາ 2 ໂມງ. ຈັບໝູສະໜັ່ນພັນອີກ ຈັບໄກ່ຈັບໝູ 600 20 ສອບ 6 ລ້ານ 4 ແສນ ລ້ານ 4 ແສນ. 20 ສອບພີ່ນ້ອງ 6,400,000 ເອົານີ້ ນັ້ນ ຖ້າແປັບໜຶ່ງເດີ ເຂົາຍັງລີດຢູ່ ເຂົາກຳລັງລີດຊິແລ້ວນະ ເຂົາລີດສົດໃໝ່ໆເລີຍ ຖ້າເອົາແປັບໜຶ່ງ ເອົາມະພ້າວກະແລ້ວແຕ່ ອັນຄິດວ່າມັນຍັງຢູ່ໃນອັນຕູ້ເຢັນຢູ່ຟາມຫັ້ນແຫຼະ ມັນໝົດ ເຂົາສົມໝູໝົດແລ້ວ ເຂົາລີດແລ້ວ ດຽວເຂົາອອກມາ. 6,400,000. ລູກເອົາບິນໄປຍື່ນຢູ່ສາງຫັ້ນເລີຍ ໜ້າສາງນີ້ບິນ. ຈ່າຍເງິນແລ້ວ ແລ້ວກໍມາເອົາຫົວອາຫານຢູ່ໃນໂຮງເກັບເຂົາເຈົ້າພີ່ນ້ອງ 20 ສອບທັງໝົດເນາະ 6,400,000 ປະມານໝື່ນໜ້ອຍໆນະພີ່ນ້ອງ 6,370,000 ຕໍ່ໝື່ນ ປະມານນັ້ນ ໝື່ນ 30 ບາດນີ້ແຫຼະ ໝື່ນ 50 ບາດນີ້ແຫຼະເນາະ ຕີເປັນເງິນບາດນະ 20 ກະສອບ ດຽວຖ້າເຂົາເຈົ້າຂຶ້ນໃຫ້ເນາະ ເຈົ້າຍັງເອົາຫົວອາຫານຂຶ້ນສົ່ງລູກຄ້າຢູ່ ບອຍຊື້ເບີ 3 ພີ່ນ້ອງ ສອບ 320,000 ລອບໜ້າບອຍຈັ່ງຊິປ່ຽນລອງໃຊ້ອັນມາສເຕີເບິ່ງເນາະ ລອງໃຊ້ໄອ້ໂດມຄຳເບິ່ງ ຂອງບໍລິສັດລາວເຮົາເນາະ ອັນນີ້ເປັນຂອງໄທເນາະ ເບທາໂກ ບໍລິສັດເບທາໂກ ມັນຖືກກວ່າກັນຫຼາຍເດ້ພີ່ນ້ອງ ຂອງຫົວອາຫານລາວ ບໍລິສັດເຂົາເຈົ້າເປີດໃໝ່ ລາຄາຫຼຸດລື່ນກັນຫຼາຍບາດເດ້ ສອບໜຶ່ງບໍ່ແມ່ນ 50-60 ບາດພຸ້ນບໍ ຫຼຸດລົງໄປອີກ. ມາຊື້ກໍສະດວກສະບາຍພີ່ນ້ອງ ເຈົ້າມີລົດຍົກລົງໃຫ້ ທັງໝົດ 20 ກະສອບເນາະ ດຽວຊິຂຶ້ນມາເອົາໃໝ່ອີກລອບໜຶ່ງເນາະ 20 ສອບ ສາມ ນັບໄປນຳກັນພີ່ນ້ອງ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 16 17 18 19 20 ຄົບເນາະ 20 ສອບເນາະ ຮຽບຮ້ອຍ ເບີ 3 ຂອງມາສເຕີ ບໍລິສັດເບທາໂກພີ່ນ້ອງ ມາຕັ້ງບໍລິສັດຢູ່ລາວເນາະ ກໍເລີຍວ່າລາຄາຖືກລົງ ເຫັນບໍ່ພີ່ນ້ອງ ອັນນີ້ເປັນພາສາລາວເດ້ ມາສເຕີ ບໍລິສັດເບທາໂກມາຕັ້ງຢູ່ລາວ ມາຕັ້ງບໍລິສັດຢູ່ລາວແລ້ວ ກໍເລີຍວ່າລາຄາຖືກລົງເລີຍພີ່ນ້ອງ ຂອບໃຈ ໝື່ນກວ່າບາດ ໝື່ນໜ້ອຍໆ 6,400,000 ເນາະ ດຽວຊິເມືອກ່ອນພີ່ນ້ອງ ບັດນີ້ເນາະ. ຈັ່ງຟ້າວເມືອ ຂຶ້ນມາເອົາອີກລອບໜຶ່ງແລ້ວ. ເມືອບາດນີ້ ໄດ້ແລ້ວ 20 ກະສອບ ຍັງອີກລອບສຸດທ້າຍເນາະ ມາເອົາອີກຖ້ຽວໜຶ່ງ ແລ້ວ ຂໍເອົາເມືອ 20 ກະສອບໄດ້ລອບໜຶ່ງ ລົດຊິໜັກໆເລີຍ. ແຕ່ລະເທື່ອນະ ບໍ່ຂຸນໝູຫຼາຍປານນີ້ພີ່ນ້ອງ ເຄີຍຊື້ຫຼາຍສຸດກໍ 24 ກະສອບ 25 ກະສອບ ລອບນີ້ບິກເບິ່ມເລີຍ 60 ກະສອບ. ຄ່າຫົວອາຫານກໍຕົກປະມານ 30,000 ກວ່າບາດນີ້ລະພີ່ນ້ອງ ລວມແລ້ວ ໝູ 24 ໂຕ ຂຸນ 4 ເດືອນປາຍເດ້. ຖ້າແມ່ນວ່າຂຸນນັ້ນ ຂຸນ 4 ເດືອນລະຂາຍນະ ຊິຕົກຢູ່ປະມານ 27,000 ນີ້ແຫຼະ ຕໍ່ເດືອນ 27,000 ເພື່ອຂຸນແລ້ວເພື່ອໄດ້ຂາຍກໍຕົ້ນທຶນກໍຊິປະມານແສນໜ້ອຍໆນະພີ່ນ້ອງ ໝູ 24 ໂຕ. ບໍ່ຮູ້ວ່າຢູ່ໄທອັນກະສອບໜຶ່ງສອບເທົ່າໃດເນາະ ຫົວອາຫານນັ້ນ ມາເຕີເບທາໂກນີ້ພີ່ນ້ອງ ຜູ້ໃດຮູ້ແດ່ພີ່ນ້ອງ ຢູ່ຝັ່ງໄທນະສອບເທົ່າໃດເນາະ ເມັ້ນບອກບໍ່ເດີພີ່ນ້ອງ. ຢູ່ບ້ານເຮົາເນາະ ເບີ 3 ນີ້ສອບ 320,000 ເບີ 3. ປະມານ 500 ບາດ ສອບໜຶ່ງ. ຖ້າຕີເປັນເງິນແບບຕາມເຣດປະມານນັ້ນ ສອບລະ 505 ບາດ 510 ບາດ ເງິນມັນຂຶ້ນໆລົງໆ. ພ້ອມແລ້ວບໍ່? ມອນ ມອນ ມອນໃສ່ ພ້ອມຍໍແລ້ວບໍ່? ພ້ອມ ພ້ອມສະເໝີ. ດຽວເບິດນີ້ກໍໄດ້ຂາຍແລ້ວພີ່ນ້ອງເອີຍ ອົດເອົາໃຈລໍອີກນິດໜຶ່ງເນາະ. ຮອດແລ້ວພີ່ນ້ອງ 3 ໂມງບາດ. ຖິ້ມມັນເລີຍ ເອີ. ມັນແຮງກວ່າ ຕຽງລຸກ ຕຽງລຸກ. ແລ່ນມາຖາມແລ້ວກໍຊິ ແລ້ວບອກໃຫ້ຖອຍລົດມາຈຸ ເພິ່ນມາໂບກເອງເລີຍ. ເບິດແລ້ວແຫຼະພີ່ນ້ອງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ດຽວຊິຟ້າວແບກ ແລ້ວກໍຟ້າວໄປເອົາອີກລອບໜຶ່ງເນາະ. ໄປແລ້ວ ສະບາຍດີ. ສະບາຍດີ.